ອາເມລິກາເຂົາມາເກັບໃຫ້, ມຶງກໍເກັບລະເບີດໄປໂຮມກັນ. ເດັກນ້ອຍກູນີ້ເຂົາເຮັດວຽກນຳເກັບລະເບີດຫັ້ນນະ, ກູຊິບອກໃຫ້. ໄປເກັບລະເບີດໄປເຮັດຫຍັງ? ໄປໂຮມກັນໄວ້ ແລ້ວກໍໄປຖ່າຍຮູບອອກມາຂໍເງິນເຂົາ. ບັກຜີ 500 ບັກຜີປອບ. ອັນນັ້ນເຂົາບັກຜີປອບ, ກິນບໍ່ອີ່ມ, ແດກບໍ່ອີ່ມ. ຢາກໃຫ້ອາເມລິກາມາເກັບລະເບີດໃຫ້ມຶງ, ມຶງກໍໄປບອກຣັດເຊຍເດ້ມາເກັບ, ໄປບອກບັກແກວແດງໃຫ້ມາເກັບເດ້. ໄປບອກຕິ ໄປເກັບລະເບີດ, ໄປເກັບລະເບີດມັນວ່າ. ຈັ່ງແມ່ນມັນປັນຍາອ່ອນ, ບັກເວນ 500 ມຶງເອີຍ. ສະມາຕາບອດຫູໜວກແທ້ໃນເມືອງລາວ, ມຶງບໍ່ເຫັນວ່າຄວາມຊົ່ວນະ. ບັກຈຸ້ມເຈ້ຍທຳມະວົງນີ້ ບັກນາຍຄູຊື່ໆ ມັນຊິມີຄວາມຮູ້ຕາຍຫ່າມັນອີ່ຫຍັງ? ບັກເຕ້ຍຂຽດຂາຄຳ ບໍ່ແມ່ນລູກບັກເຕ້ຍຂຽດຂາຄຳບໍນີ້ ບັກຄຳຮຸ່ງນີ້ນະ? ກູຊິຈັບຍັດໃສ່ໝໍ້ເບິ່ງກ່ອນນາ ບັກຂຽດຂາຄຳນີ້ນະ. ມັນຄືເກັ່ງແທ້. ບັກນີ້ກໍຄ້າຢາເສບຕິດ ບັກຂຽດຂາຄຳນີ້ນະ ເຈົ້າພໍ່ຢາເສບຕິດແຫຼະ. ມຶງຈຳໄວ້ ກູຮູ້ຈັກວ່າພວກສູເຮັດຫຍັງ. ເຂົາເຕະພໍ່ມຶງອອກຈາກອຳນາດກໍຍ້ອນຢາເສບຕິດນັ້ນແຫຼະເດີ. ຢ່າໃຫ້ເວົ້າ ບໍ່ມີຫຍັງ ພວກນີ້ນະ. ມັນໄດ້ສະແຕັກ ມັນໄດ້ກິນອີ່ມໜຶ່ງວົນ ມັນເລີຍຕາບອດ ຕາບອດບໍ່ເຫັນຮຸ່ງ. ມັນຍັງກ່າວຫານຳ ຫາກິນນຳລະເບີດອາເມລິກາຢູ່. ມັນຫາກິນນຳລະເບີດອາເມລິກາ ລະເບີດບໍ່ແຕກວ່າຊັ້ນ. ມຶງເກັບມາກິນໂລດ ມາໜຶ້ງກິນໂລດລະເບີດຫັ້ນນະ. ມຶງໄປເກັບເອົາເອງ ເກັບມາໜຶ້ງສູ່ພໍ່ສູ່ແມ່ມຶງກິນ. ຢາເສບຕິດໃນເມືອງລາວເຕັມບ້ານເຕັມເມືອງ, ຕາມຶງບໍ່ມື່ນຫວາ? ຕາແຕກມຶງບໍ່ເຫັນຫວາ? ແມ້ແຕ່ເມຍມຶງອັນສະແຕັກຢາເສບຕິດຄືກັນນັ້ນ. ຮູ້ຈັກແລ້ວບໍ? ລູກສາວມຶງກໍສະແຕັກຢາເສບຕິດ ມຶງບໍ່ເຫັນບໍ? ນະ. Yes ທ່ານເຄຊີ ພວກມັນຊິຕາຍແລ້ວ ພວກມັນຢ້ານຄູ່ມື້ນີ້. I know ໂອເຄ ມັນເຖິງເວລາແລ້ວ. ພວກໂງ່ຈ້າ ພວກຕາບອດ ພວກຫູໜວກ. ບັກຄຳຮຸ່ງ ທຳມະວົງ ຄອບຄົວບັກທອງສິງແຫຼະ ອັນນີ້ນະ. ບໍ່ມີຫຍັງ ມຶງທ້າມາໂລດນະ ເປີດໜ້າມາໂລດ ກູຊິເປີດມຶງເບິ່ງ. ບັກເຕ້ຍຂຽດຂາຄຳນະ ເປັນນາຍຄູ ເປັນນາຍຄູສອນ ປ.4 ມາເປັນນາຍົກ. ໂອ້ຍ ກູຊິຮາກແຕກອອກກູ. ກູເຫັນຍາມໃດຮາກກໍຊິອອກ ບັກເຕ້ຍ. ນາຍົກທອງສິງວ່າຊັ້ນ. ເອີຍ ບັກຂຽດຂາຄຳເອີຍ ມັນກໍບໍ່ເຄີຍມີເຄີຍວ່າພີ່ນ້ອງ. ເບິດແລ້ວໃນປະເທດລາວ ເບິດຄົນດີ ເບິດຄົນສະຫຼາດ. ເອົາບັກຂຽດຂາຄຳ ທອງສິງ ທຳມະວົງ ມາເປັນນາຍົກ ມັນເບິດແລ້ວ. ໜ້ານັ້ນວ່າຊິມາຊ່ອຍປະເທດລາວ, ໜ້ານັ້ນວ່າຊິມາເຮັດໃຫ້ປະເທດລາວດີຂຶ້ນ. ສັງວານວ່າຈັ່ງໃດ? ຄຳພັນ ຢ່າລາມປາມ ຟັງຊື່ໆເດີ ນານ. ດັ່ງນັ້ນພີ່ນ້ອງ ຢາເສບຕິດມັນມາຈາກຈີນເປັນຕົ້ນຕໍ. ວ້ານັ້ນເປັນພຽງແຕ່ເຄື່ອງມືມັນ. ທ່ານທັກສິນວ່າຊິໄປປາບວ້າ, ຊິໄປເອົາທະຫານລາວແດງໄປປາບວ້າ. ປາບແນວໃດ? ພວກວ້າແດງມາຕີ ບາດດຽວແຕກໄປສາມຄ້າຍ, ຕາຍໄປນາຍຮ້ອຍນາຍພັນຕາຍໄປ. ຍັງຂົນກັນມາບໍ່ເບິດ, ພວກຕາຍຫັ້ນນະ ຍັງເອົາລົງມາບໍ່ໄດ້. ຢ້ານວ້າແດງ. ດຽວນີ້ມາຍຸຍົງປຸກປັ່ນທ່ານທັກສິນ ໃຫ້ເອົາທະຫານໄທໄປສູ້. ທ່ານທັກສິນຕ້ອງຊ່ວຍນະ, ຊ່ວຍນະ. ທ່ານທັກສິນກໍບອກວ່າ ຜົມຮູ້ຈັກທ່ານຄຳພັນ, ຜົມຮູ້ຈັກທ່ານນັ້ນທ່ານນີ້, ຜົມຮູ້ຈັກທ່ານນັ້ນທ່ານນີ້ ຈະໄປລົບ. ໃນອະດີດຜົມຮູ້ຈັກໝ່ອງມິນອອງລາຍ, ຜົມຮູ້ຈັກພັນໂທຄຳພັນ. ໂອ້ຍ ຄົນພວກນີ້ວ່າມັນຊິປາບຢາເສບຕິດໃຫ້ເຈົ້າ. ມັນເປັນຄົນຄ້າຢາເສບຕິດ. ມັນຫາຜົນປະໂຫຍດຈົນລ່ຳຈົນລວຍຈາກຢາເສບຕິດ, ມັນຊິມາປາບຢາເສບຕິດຈັ່ງໃດ? ມັນຊິໄປຊ່ອຍເຈົ້າປາບຢາເສບຕິດຈັ່ງໃດ? ເຈົ້າຊິເອົາທະຫານລາວແດງນີ້ໄປຕີກັບວ້າເພື່ອປາບຢາເສບຕິດ? ຝັນເອົາຊາດໜ້າເດີ, ຝັນເອົາຊາດໜ້າ. ເອົ້າ ມັນບໍ່ມີທາງໄປແລ້ວເດ້, ພົບທາງຕັນແລ້ວນາ. ທາງມັນມືດແລ້ວ. ຄວາມຄິດຕໍ່ຕ້ານອາເມລິກາໝົດໄປແລ້ວນາ ສະຫາຍ, ໝົດແລ້ວ. ພີດ ເຮັກເຊັດມາຢຽບເອເຊຍແລ້ວເປັນຈັ່ງໃດ? ຫຶ? ອາເມລິກາເຂົາມາເອເຊຍປາຊີຟິກແລ້ວ ຍັງນອນໄມ່ຕື່ນຫຼື ໄປຢູ່ທີ່ໄໜມາ? ຮະ? ບັກຄຳຮຸ່ງ ມຶງຖ້າເກັບລະເບີດເດີ, ລະເບີດຊິຕົກລອບໃໝ່, ເອົາລູກມຶງ, ຂົນລູກມຶງ, ຂົນຫຼານມຶງໄປເກັບລະເບີດເດີ. ແລ້ວຂົນລູກຂົນຫຼານມຶງໄປລັບເອົາໂດຣນເດີ, ໂດຣນມັນຊິບິນມາຄືແມງເມົ່າເດີບັກຫຼ້າ. ເຮືອນຫຼັງໃຫຍ່ມຶງຊິໄປໄວ້ຢູ່ໃສນໍ? ບັກຄຳພັນ, ບັກຄຳຮຸ່ງ, ມຶງຊິໄປໄວ້ຢູ່ໃສ? ໂດຣນບິນມາ ມຶງຊິໄປຢູ່ໃສ? ອາເມລິກາເຂົາປະກາດຊັດແຈ້ງແລ້ວເຂົາມາ. ກັບມາແລ້ວນາ. We came back to Asia Pacific. ຟັງຄັກໆ ຫູແຕກ, ຟັງແລ້ວ ຟັງຄັກໆ ບັກຄຳຮຸ່ງເອີຍ. ມັນຢ້ານອາເມລິກາຄູ່ມື້ນີ້, ຂີ້ມັນຊິແຕກ, ຍ່ຽວມັນຊິເຫ່ຍແລ້ວ ມາມ້າ. ມັນຢ້ານອາເມລິກາມາ, ມຶງບໍ່ຕ້ອງຢ້ານ, ມາແນ່ໆ. ມາແນ່ໆ. ນີ້ ແມ່ນ ເອົາຫຼານໄປເປັນແທນບັກຂຽດຂາຄຳຍັງດີກວ່າເນາະ, 10-20 ເທົ່າແມ່ນບໍ່ ຈອນ? ມັນຊິມາເວົ້າຫຍັງ? ຄຳຮຸ່ງ ມຶງຊິເອົາຫຍັງມາເວົ້າ? ດຽວຈະ ໃນຕອນນີ້ພີ່ນ້ອງ ໂລກນີ້ມັນປ່ຽນໄປ. ໃຫ້ຟັງຄັກໆ ຟັງ. ໂອ້ຍ ອາເມລິກາມາແນ່ໆ. ເອເຊຍເຮົາ ພວກເຮົານີ້ນະ ພວກເຮົາປະຊາທິປະໄຕນີ້ ເຮົາຕ້ອງການພ້ອມລົບຮ່ວມມືກັບອາເມລິກາ ໃຫ້ພູມິພາກເອເຊຍນີ້ເປັນປະຊາທິປະໄຕເທົ່ານັ້ນ. ລໍຖ້າໂອກາດນີ້ເທົ່ານັ້ນ. ບັກຈີນ ດຽວນີ້ຂີ້ມັນຊິແຕກ ຍ່ຽວຊິຮີແລ້ວດຽວນີ້ນະ. ມັນຊິຫາຍຊ້າແມ່ນແທ້. ຍີ່ປຸ່ນ, ອາເມລິກາ, ເກົາຫຼີໃຕ້ ຕັ້ງນາໂຕ້ແລ້ວ, ຕັ້ງນາໂຕ້ໃນເອເຊຍແລ້ວ, ກອງພິເສດ ຕຽມຈັດການບັກຈີນທີ່ເຂົ້າມາຍຶດໄຕ້ຫວັນ. ເຂົາຕຽມການແລ້ວພີ່ນ້ອງ, ຢູ່ໃນເກາະທາງຂ້າງໆຫັ້ນນະ. ຍີ່ປຸ່ນເສຍຢ່າງເດີ, ຍີ່ປຸ່ນບໍ່ໄດ້ປາກ, ແຕ່ຕຽມພ້ອມຈະຈັດການເດີ. ໂອ້ຍ ບໍ່ທັນໄດ້ເຮັດຫຍັງນະ, ທອງລຸນນີ້ຍ່ຽວອອກແລ້ວ, ຂີ້ແຕກແລ້ວ ທອງລຸນນີ້ນະ. ລາວນອກບໍ່ແມ່ນຂອງທຳມະດາເດີ, ພວກເຈົ້າຄິດດີໆເດີ. ລາວນອກແມ່ນອາເມລິກາເດີ, ພວກເຈົ້າຄິດຄັກໆ, ແມ່ນມະຫາອຳນາດເດີ. ເຖິງເວລາເຂົາມາແລ້ວເຈົ້າຊິຕື່ນດອກ. ອາເມລິກາບິນມາແລ້ວເຈົ້າຊິເຮັດຈັ່ງໃດ? ຄິດເອົາດີໆ. ຍອມຮັບຈີນຊະນະສົງຄາມທຸກແຫ່ງ, ແຕ່ພີ່ແກວ ແລະ ອັບກັນກໍແປກຄັບ. ແພ້ແກວ ອັບກັນ ແລະ ກໍແປກຄັບ. ອັນນັ້ນບໍ່ແມ່ນການແພ້ເດີພີ່ນ້ອງ. ອາເມລິກາເຂົາຖອຍໃຫ້ເຈົ້າ, ເຂົາບໍ່ໄດ້ວ່າ ເຂົາຖອຍໃຫ້ເຈົ້າ, ໃຫ້ເຈົ້າລຳບາກເອງເຈົ້າ. ເຈົ້າຢາກສ້າງ ເຂົາສ້າງໃຫ້ແລ້ວ. ໂຮງຮຽນເຂົາກໍສ້າງໃຫ້ແລ້ວ, ຖະໜົນເຂົາກໍສ້າງໃຫ້ແລ້ວ. ເຈົ້າຢາກເຮັດແນວໃດເຈົ້າເຮັດ, ບໍ່ແມ່ນບ້ານເຂົາ. ເຈົ້າຢາກເປັນແນວນັ້ນເຈົ້າກໍເປັນ, ອັນນັ້ນນະ. ແກວຄືກັນ. ດຽວນີ້ແກວກໍແລ່ນນຳກົ້ນອາເມລິກາດຽວນີ້ນະ. ນະ. ຂອບໃຈທ່ານເຄຊີ. ຟັງວ່າອາເມລິກາເຂົາໂອເປເຣດຢູ່ໃນເຂດສາມຫຼ່ຽມທອງຄຳແລ້ວນະ ຟັງຄັກໆ. ຄັນເຂົາມາແລ້ວ ເຂົາບໍ່ໄດ້ມາຕັ້ງແຕ່ເງິນເດ້ ເຂົາມາທາງອຳນາດ ເຂົາມາທາງການທະຫານ. ຖ້າຈະລົບກັບວ້ານັ້ນ ຝາກເຖິງທ່ານທັກສິນ ຕ້ອງຈັບມືກັບອາເມລິກາເທົ່ານັ້ນນະ ຈັບມືອາເມລິກາເທົ່ານັ້ນ ທ່ານທັກສິນ. ຖ້າທ່ານຢາກຈະປາບຈິງໆ ຮ່ວມມືໃຫ້ອາເມລິກາກັບມາ. ຕອນນີ້ລູກສາວກໍເປັນນາຍົກ. ອັນພວກເຈັກເຖົ້າຊິໄປສົນໃຈມັນຫຍັງ? ມັນຊິດ່າ ມັນຊິວ່າກໍສົນໃຈມັນຫຍັງ? ເປີດເຊັນສັນຍາໃຫ້ອາເມລິກາກັບມາ ຈົບ. ຈົບເລີຍ, ຈົບທັງໃນພະມ້າ, ຈົບທັງໃນລາວ, ຈົບທັງໃນເອເຊຍ. ນີ້ມັນຈົບເລີຍ. ດູຊິ ຍີ່ປຸ່ນເຂົາປອດໄພ, ເກົາຫຼີໃຕ້ເຂົາປອດໄພ, ເຂົາມີຖານທັບອາເມລິກາ. ຟີລິບປິນເຂົາປອດໄພ, ເຂົາມີຖານທັບອາເມລິກາ. ນີ້ ເຫັນແລ້ວບໍ? ຍີ່ປຸ່ນ, ຟີລິບປິນເກີດໄດ້ຜົນປະໂຫຍດ. ຈີນໄມ່ກ້າທະລຸທະລວງຕອນນີ້ ເພາະວ່າມີອາເມລິກາຢູ່ທີ່ນັ້ນ. ຕອນນີ້ ຢູເຄຣນສ້າງອາວຸດ AI ໃຊ້ໂດຣນ AI ບິນເຂົ້າໄປຖະຫຼົ່ມມອສກູແລ້ວພີ່ນ້ອງ. ກຳລັງຖະຫຼົ່ມມອສກູຢູ່ດຽວນີ້ນະ. ໃຊ້ໂດຣນແມ່ຕິດໂດຣນເລັກໆ ບິນເຂົ້າໄປມອສກູ ທະຢ່ອນໃສ່. ຣັດເຊຍເຈັບຫົວແລ້ວດຽວນີ້ນະ. ເຢຍລະມັນທຸກຢ່າງໜູນເຕັມທີ່, ຝຣັ່ງເສດໜູນເຕັມທີ່, ອັງກິດໜູນເຕັມທີ່, ອົດສະຕຣາລີໜູນເຕັມທີ່, ການາດາໜູນເຕັມທີ່. ຢູເຄຣນທຳໃຫ້ຣັດເຊຍປວດຫົວແລ້ວ. ເຫັນບໍ່ລະ? ຈີນຊິໃຊ້ໄວຣັສບໍ? ບໍ່ໄດ້ກິນແລ້ວເດີ, ຈີນໃຊ້ໄວຣັສນະບາດນີ້ນະ. ເລື່ອງໄວຣັສຈີນຍັງແກ້ບໍ່ຕົກຢູ່ດຽວນີ້ນະ. ຈີນເກີດໄວຣັສຂຶ້ນມາເອງດຽວນີ້ນະ, ແກ້ບໍ່ຕົກ. ຕົວເອງສ້າງ, ຕົວເອງແກ້ບໍ່ໄດ້. ແຕ່ໃນຝ່າຍຕາເວັນຕົກເຂົາແກ້ໄດ້ໝົດແລ້ວ. ຢາເຂົາກໍບໍ່ສີດແລ້ວ. ໃນຕາເວັນຕົກນີ້ເຂົາແກ້ໄດ້ເບິດແລ້ວ, ຍັງຈີນແກ້ບໍ່ໄດ້. ຍັງມີໂລກໃໝ່ມາອີກເມືອງຈີນນະ. ເຄາະຊ້ຳກຳຊັດເດີພີ່ນ້ອງຈີນນະ. ຟັງດີໆ. ປະຢູນບອກວ່າ ຄວາມຈິງຜົມກໍຢາກໃຫ້ເມກາກັບມາໃຫຍ່ໃນໄທ ເພາະພວກຜົມກຽດຈີນ ມັນເອົາປຽບໄທທຸກຢ່າງ ທຳໃຫ້ຄົນໄທຍາກຈົນລົງ. ໃຊ່ ຂອບຄຸນມາກນະປະຢູນນະ. ອາເມລິກາເຂົາມາຢູ່ແລ້ວ, ລາວເປີດທາງໃຫ້ເຂົາໄໝລະ? ລັດຖະບານເປີດທາງໃຫ້ເຂົາໄໝລະ? ທຳໄມໄປແລ່ນນຳກົ້ນຈີນຢູ່ລະ? ກະຜົມກໍຫົວອັກໆເມື່ອກີ້ນີ້ແຫຼະວ່າຈະໄປປາບວ້າແດງ ທີ່ໄມ່ມີອາເມລິກາປາບໄມ່ໄດ້, ທຶນກໍໄມ່ມີ, ລັດຖະບານງົບປະມານກໍໄມ່ມີ, ການທະຫານກໍໄມ່ແຂງ, ຊິເອົາທະຫານກອງທັບໄປລົບກັບຢາເສບຕິດ, ເຈົ້າຈະລົບຍັງໄງ? ມັນເປັນສົງຄາມ proxy war. ມີແຄ່ອາເມລິກາເທົ່ານັ້ນ. ອາເມລິກາຟາດຈີນນະ ເປັດ ປັງຕານິນນະ, ຕົ້ນຕໍຂອງຢານີ້ມາຈາກຈີນທັງໝົດ, ເຄື່ອງປະກອບກໍມາຈາກຈີນທັງໝົດ. ນີ້ ສະບາຍດີສົມລິກ. ດັ່ງນັ້ນ ມີແຕ່ອາເມລິກາເທົ່ານັ້ນ ເຂົາມີງົບປະມານປາບຢາເສບຕິດ. ເຈົ້າກໍສວຍໃຊ້ງົບປະມານຢາເສບຕິດເຂົາເດ້ ມາຕັ້ງຖານທັບໃນໄທ, ຖານທັບອາເມລິກາໃນໄທ. ສະຖານທູດໃຫຍ່ທີ່ສຸດກໍໃນຊຽງໃໝ່ນັ້ນເດ້, ເອົາມາຕັ້ງແທ້ແມ, ປາບຢາເສບຕິດແທ້ແມ. ຈະໄປກົວມັນທຳໄມ ບັກຕາຫິບນັ້ນ? ກົວມັນທຳໄມ? ມັນເປັນເຄື່ອງມືຂອງຈີນ, ມັນຕໍ່ຕ້ານອາເມລິກາ. ຢ້ານບັກເຈັກຕາຫິບປະທ້ວງ. ໂອ້ຍ ຢ້ານມັນທຳໄມ? ຈັບແດກມັນເຂົ້າຄຸກແລ້ວກໍແລ້ວຕົວະ. ບັກເຈັກຕາຫິບຄົນດຽວ ແດກມັນເຂົ້າຄຸກແລ້ວຈົບ. ຢ່າຟ້າວປ່ອຍ, ຂັງໄວ້ຈັກ 10 ປີນີ້ ມັນຊິເຮັດຫຍັງໄດ້ເນາະ? ອັນນີ້ຄວາມຈິງພີ່ນ້ອງ. ຕໍ່ຕ້ານຢາເສບຕິດເພື່ອລູກເພື່ອຫຼານເຮົາ. ຂ້າພະເຈົ້າກໍເຫັນດີນຳທິດທາງຂອງທັກສິນວ່າຕ້ອງປາບຢາເສບຕິດ. ໃຊ່ ໃຊ່ ໃຊ່ຄັບ ໃຊ່ຄັບ. ຢາເສບຕິດມັນທຳລາຍຄົນ, ທຳລາຍສະຖາບັນຄອບຄົວ, ທຳລາຍເດັກ, ທຳລາຍອະນາຄົດ. ລັດຖະບານໄທເຂົ້າຈີນ ເພາະຜະເດັດການ ໂອ້.